እት ረዩም ወቅሩብ እንደገኩም ቴሌቪዝዮን ኤረትርያ ትታብዕ ለሌኩም ሓይሳም ወሓይሳት መጣበላትና፣ አሰላሙ ዐለይኩም። ምን እሊ እንዴ አትሌነ እግል ዮም ምሴት ዱሉይ ለሀለ አክባር እንቀድምልኩም። አክባር ለቀርእ እግልኩም መሐመድ ጅመ መሐመድ ዑመር አና። ከሰልፍ ለዐባይ ርእሱ። ኤረትርዪን ስካን ካናዳ ዲብ ሐልፈት ሳምን እግል መዳፍዐት ኮቪድ 19 125 አልፍ እንዴ ወሰከው፣ 775 አልፍ ዶላር ካናዳ ትበረዐው። እዳረት ደዋይሕ ማሬት ምዴርየት ናቅፋ እብ 3 ሚልዮን ናቅፋ 70 አልፍ ምትር መካብ ለጸብጥ ከዛን ትበኔ ህለ። እት አቅሊም ዐንሰበ ምዴርየት ዔለበርዕድ፣ እት አቅሊም ግብለት ምዴርየት ደቀምሐረ ዲብ አብያት ግሱያም እግል ለሀለው ናይ ማል ወመዋድ ሰዳይት ገአት። እብ ደረጀት እዲነ እብ ኮሮና ቫይረስ ለሞተው አንፋር ዝያድ 406 አልፍ ለሐመው ህዬ ዝያድ 7.1 ሚልዮን በጽሐው። ዲብ አሜሪካ ፈናታይ ቀባይል ለሰብቡ ቀትል መዋጥን ጸሊም እብ አንፋር ፖሊስ ጸዓዲ እግል ለአክትም አሴራር ሰላም ምን ሐልፈት ሳምን ተላሌ። ሕኩመት አሜሪካ ዲብ ጀርመን ፍሩር ለሀላ ብዝሒ ዴሻ እግል ተንቀስ በርናምጅ ክምሰል በ ሐበረት። ኤረትርዪን ስካን ካናዳ ዲብ ሐልፈት ሳምን እግል መዳፍዐት ኮቪድ 19 125 አልፍ እንዴ ወሰከው፣ ተበረዓቶም 775 አልፍ ዶላር ካናዳ ክምሰል በጽሐ፣ ምን ቁንስል ዓም ኤረትርያ ዲብ ቶሮንቶ ለበጽሐተነ ሐብሬ አትአመረት። እለ ክስ ተቅሪር ሀለ ግና ከታም ጽበጡ ምን ዓሸ ዑስማን። ኤረትርዪን ስካን ካናዳ ዲብ ሐልፈት ሳምን እግል መዳፍዐት ኮቪድ 19 125 አልፍ እንዴ ወሰከው፣ ተበረዓቶም 775 አልፍ ዶላር ካናዳ ክም ባጽሐ ምን ቁንስል ዓም ኤረትርዪን ዲብ ቶሮንቶ ለበጽሐተነ ሐብሬ አትአመረት። እብ አሳስለ ሐብሬ ዲብ ረአስላ ቀደም እለ ለትበረዐው 650 አልፍ ዶላር ካናዳ፣ አንፋር መሕበር ወጠን አዋልድ አንሳት ኤረትርያ መዲነት ኪችነር ዋተርሉ 3643፣ መርከዝ ዓዳት ኤረትርያ ስካን ኪችነር ወድዋራ 3000፣ ጃልየት ኤረትርዪን ከነድዪን ዲብ መዲነት ጓልፍ ዊሊንግተን 1000፣ አጀኒት ወሸባባት መዲነት ሃሚልተን ወድዋራ 1500፣ እማት ቤት ክስታን ደብረ ምህረት መድሀነ አለም ኦርቶዶክስ ድዋራት ስካርብሮ 2200፣ እማት ደብረ ምህረት ቤት ክስታን መድሀነ አለም ኦርቶዶክስ ድዋራት ኖርዝ ዮርክ 1000፣ እማት ደብረ ምህረት ቤት ክስታን መድሀነ አለም ኦርቶዶክስ መዲነት ቶሮንቶ ወድዋራ 7000፣ እማት ደብረ ምህረት ቤት ክስታን መድሀነ አለም ኦርቶዶክስ መዲነት ቶሮንቶ እግል ናይ ወርሕ ዝክረት ለጃምዐ 4000፣ መሕበር ተዓውን ዓይላት ሹሀዳ መዲነት ኤድመንተን ህዬ 3000 ዶላር ካናዳ ትበረዐው። እብ ጀህት ብዕደት ስካን ቶሮንቶ አሰይድ ተስፈማርያም ክዳኔ ዲብ ገዘ ብርሃኑ እግል ሐምስ ሰብ እጃር ናይ ክልኤ ወሬሕ፣ ዓይለት አሰይድ ዘርኢት ሀብቴ ዲብ አምሁር እግል አርበዕ ሰብ እጃር ናይ ሰለስ ወሬሕ፣ ዓይለት አሰይድ ጎይትኦም ሐዲሽ ዲብ ጸሎት እግል ክልኤ ሰብ እጃር ናይ ክልኤ ወሬሕ፣ አሰይደ አዜብ መብራህቱ ዲብ ዳዕሮ ቃውሎስ ዲብ በህሌት ቤታ እግል ለህለው ናይ ክልኤ ወሬሕ፣ አሰይድ ታደሰ ሰዕሬ ወተስፈ ምካኤል ሰዕሬ ዲብ ጸዕዳ ክርስትያን እግል አርበዕ ሰብ እጃር፣ አፍወርቂ ገብረሂወት ህዬ እት መንደፈራ እግል አርበዕ ሰብ እጃር ናይ ክልኤ ወሬሕ ክራይ ሳምሖ ዲብ ህለው፣ አሰይደ ናጽነት አማንኤል ዲብ ደንበ ሰምበል ለህሌት ቤታ አንፋር ውዛረት ዓፍየት አርበዕ ወሬሕ እግል ልትናፈዕ እባ ሳምሐት። እብ ተውሳክ፣ ዲብ ኤድመንተን ለነብር አሰይድ ትኩእ ስብሃቱ ዲብ ባርንቶ እግል ክልኤ ሰብ እጃር፣ ዲብ ተሰነይ እግል ክልኤ ሰብ እጃር ናይ ክልኤ ወሬሕ፣ ዲብ ሸለበርን ኦንታርዮ ለትነብር ዲብ ድባርዋ ዲብ በህሌት ቤታ እግል ለነብሮ ናይ ሰለስ ወሬሕ፣ አሰይድ ተስፋይ ቀለታ ወአሰይዳ ልኡል ነጋሽ ዲብ ዐሰብ እግል ክልኤ ሰብ እጃር ናይ ስስ ወሬሕ፣ ዓይለት መርሑም ቀልአብ ገብረየሱስ ወመርሑመት እሙነ ደብረጼን ዲብ ዐዲ ጓዕዳድ ናይ ስስ ወሬሕ፣ ስካን ኪልጋሪ ዓይለት አሰይድ አብርሃም ዑቅባ ገርጊሽ ዲብ መዲነት ከረን እግል ክልኤ ዓይለት ናይ ክልኤ ወሬሕ፣ ዓይለት አሰይድ ተስፈጋብር ተወልዴ ዲብ ዐሶግዶ እግል ሰለስ ዓይለት ናይ ሰለስ ወሬሕ፣ አሰይዳ ሳባ በየኔ ዲብ ጸዕዳ እምባ አቅሊም ምግብ እግል ሐተ ዓይለት ናይ ሐምስ ወሬሕ፣ አሰይድ ጴጥሮስ አብርሃ ወአሰይዳ ርሻን መስፍን ህዬ ዲብ ዐሶግዶ እግል ክልኤ ዓይለት ናይ ሰለስ ወሬሕ ክራይ ሳምሐዎም። እት እዳረት ደዋይሕ ማሬት ምዴርየት ናቅፋ፣ እብ 3 ሚልዮን ናቅፋ፣ 12 ምትር ስምጥ ወ9 ምትር መትወቃል ለቡ፣ 70,000 ምትር መካዕብ ማይ ለጸብጥ ከዛን ልሸቄ ህለ። ለሀደፍ ሐን አርድ ለሀለ ማይ እንዴ ትረዘቀ፣ ደማነት ማይ ሲቶ እግል ትትአከድ ወዐማረ ሐርስ እግል ትፍያሕ ክምሰልቱ ለሐበረ ለሽቅል ታብዕ ለሀለ ነፈር መክተብ ውዛረት ሐርስ እት ለምዴርየት አው እት ምዴርየት ናቅፋ አሰይድ መሐመድ ዐሊ፣ አስክ እለ 25 ምእታይት ናይለ ሽቁል ክምሰል ሰርገለ ሸርሐ። ለከዛን ልሸቄ እቱ ለሀለ ባካት እግል ዐማር ሐርስ እብ ዓመት ዐማር ፈዋኪህ አውለውየት ህዬ እብ ፍንቲት ውጡይ ክምሰልቱ እንዴ ሸርሐ፣ ሐረስቶት መናበረቶም እግል ለአጥፍሖ ወጠለብ ዐዳጋ ድዋሮም እግል ለአትምሞ መዳሊት እግል ሊደው አትፋቀደ። ምን መወቃሮ ረሐባብ ለደንን ወሓይዝ ሸፋገቱ እግል ትንቀስ ወመርግ እግል ኢልትመላእ እብ መትሐሳር ልትከደም ክምሰል ሀለ እንዴ ሐበረ አሰይድ መሐመድ ዐሊ፣ ለወራት ዲብ ተሐደደ እግሉ ወቅት እግል ልትመም ስካን ለባካት ወድወ ለህለው መሻረከት ሐመደ። እት አቅሊም ዐንሰበ ምዴርየት ዔለ በርዔድ ወዲብ አቅሊም ግብለት ምዴርየት ደቀምሐሬ እብ ሰበብ ገሽለት ኮሮና ቫይረስ ዲብ አብያቶም ግሱያም እግል ለህለው ናይ ማል ወመዋሰዳይት ገብአት። እብ አሳስ እሊ ዲብ ምዴርየት ዔለ በርዔድ ስካን እዳረት ደዋዬሕ ሐዲስ ዐዲ 19,575 ናቅፋ ወ35 ኩንታል እክል፣ ስካን እዳረት ደዋዬሕ ድርባይ 55,800 ናቅፋ፣ እዳረት ደዋዬሕ ሐሊብ መንጠሌ 16 ኩንታል እክል እግል ለትፈረገ ዓይላት ካፈለ። እሊ ክእኒ ዲብ እንቱ፣ ዲብ አሜሪካ ለነብር መምህር ተወልደ መድህን ተድላ፣ ምስል ጼዋሁ ዲብ መዲነት ከረን እዳረት ደዋዬሕ በሕ አርበዕ ዲብ ህሌት ቤቱ እግል ለሀለ አርበዕ ዓይለት ናይ ሰለስ ወሬሕ እብ ስም መርሑም ምሕረተአብ አሚኔ ዲብ ትትአመር፣ ዲብ እዳረት ደዋዬሕ በሕ አርበዕ ለህሌት ቤት ለአጀረያ ሰለስ ዓይለት ናይ ክልኤ ወሬሕ፣ ተ ክምስሌማ ዲብ ጀርመን ለትነብር አሰይድ ጀዌት ገብር ዲብ እዳረት ደዋዬሕ በሕ ሐምስ ዲብ ህሌት ቤት እግል ለህሌት ዓይለት ናይ ክልኤ ወሬሕ ክራይ መሐከዎም። ጀህት ብዕደት አንፋር መሕበር ስኒት ዝያድ 72,000 ናቅፋ እንዴ አትፋገረው ለዛበው ዲብ ኮርያ እግል ለሀለ ሰዕ ዓይላት ወግድዓት እግል ክል ምነን ከ10 ኩንታል እክል፣ ስከር ወ250 ናቅፋ በርዐው። እት ምዴርየት ሐጋት እግል ሰዳይት ዓይላት ግድዓት ልትቀደም ዲብ ሀላ ዶሮም እግል ለቀደመው መአሰሳት ወሰብ ማል ሸሃዳት ተህይባ። እብ አሳስ ሐብሬ ወኪል ኤሬና፣ እብ ሸዐብ ወለትፈናተ መአሰሳት ለተህይባ ዝያድ 102,000 ናቅፋ እግል 449 ዓይላት ካፈላ። እምበል እዳረት ደዋይሕ ወንጅሊ 24 ኩንታል፣ እዳረት ደዋይሕ ዐድ ዑመር 20 ኩንታል፣ እዳረት ደዋይሕ ፋና 14 ኩንታል፣ እዳረት ደዋይሕ ሐርነት ወዐዳለት 82 ኩንታል፣ እዳረት ደዋይሕ ሐሺሻ ህዬ 82 ኩንታል እክል ለአፈግራ ዲብ ሀለየ እብ ሕድ ለሸብህ ገበይ ትወዘዐ። ምስል እሊ ለገይስ ከበር ዲብ መዲነት ባርንቶ ለነብረ ሰይድ መሐመድ ዐሊ፣ ዲብ ሐጋት እግል መአሰሰት ለተአጀረት ቤቱ፣ እግል ናይ ክልኤ ወሬሕ ዲብ ሐጋት ለነብረ ሰይድ ኽያር መሐመድ ዐሊ ህዬ፣ ዲብ ቤቱ እግል ለሀለው ናይ ኦሮት ወሬሕ ዲብ ሐጋት ለነብር ዑመር እድሪስ ህዬ፣ ዲብ መዲነት ዲብ ህሌት ቤቱ እግል ለህሌት ዓይለት ናይ ክልኤ ወሬሕ ክራይ መሐከዎም። ሓይሳም ወሓይሳት መጣበላትና ለእግል ትታበዕ ዐልኩም አክባር ዐቱ፣ ሐቆ ለሐጫር መትዐደይ ዲብ አክባር ካርጅ መታብዐትኩም እንሴ። እብ ደረጀት ዐለም እብ ኮሮና ቫይረስ ለሞተው አንፋር ዝያድ 406,000 ለሐመው ህዬ 7,100,000 በጽሐው። 30 ምእታይት በለጥ ሐድ 2.3 ሚልዮን ምነ ሐመው ዲብ አሜሪካ ክምሰልቶም ተቃሪር ዓፍየት ዲብ ለሐብሮ፣ ዲብ ቃረት ኦሮባ 2.1 ሚልዮን፣ ዲብ ኤስያ 1.3 ሚልዮን፣ ዲብ ግብለት አሜሪካ ዝያድ 1.1 ሚልዮን፣ እት አፍሪቅያ ዝያድ 192,000፣ ጀዛይር ላተን ድወል ህዬ ሐድ 9000 ነፈር ክምሰል ጸበጠው አትአምረው። እት አሜሪካ ሌጠ ብዝሔ ለሞተው ዝያድ 112,000 ለሐመው ህዬ ሐድ 2 ሚልዮን ባጽሓም ዐለው። ገሽለት ኮሮና ቫይረስ ለአስሐብብ ዲበ ለሀላ ብራዚል፣ ፈግር ለሀላ ብዝሔ ለሞት ወሐመው ለከስስ ተቃሪር ዓፍየት እዴ ስያሰት ብእቱ ወሓድረት ሓላት ለገሽለት ለኢወክል ክምሰልቱ እንዴ ሸርሐት ሕኩመት ለዐድ፣ ሓላት ለገሽለት ለከስስ አምዕላይ ተቃሪር ቀደሞት ክምሰል ባጠለት ምኑ ዲብ ዮም 7 ዩንዮ አትአመረት። አብጠሮት ተቃሪር ዲብ መራቀበት ለገሽለት ለገብእ ጅህድ ለለዐንቅፍ ክምሰልቱ ሰብ መቅደረት ዓፍየት ሸርሖ ምንመ ሀለው፣ ቀደም እለ ምን መነዘመት ዓፍየት ዐለም እግል ትፍገር ክምሰል ትቀድር ለተአፈርህ ለጸንሐት ሕኩመት ብራዚል፣ ሓለት ገሽለት ኮሮና ቫይረስ ዲብ በዐድ ምን ልትሀየብ ለሀላ ሸሬሕ ወተቃሪር ለሬመ ክምሰልቱመ ተሐብር። እብ ጀህት ብዕደት ዲብ ስዑድያ፣ አክፈፎት መኔዕ ዲብ እንብቱ ዲቡ ለህሌት ወክድ፣ ብዝሒ ሐማይም ሐዳይስ ክምሰል ወሰካ ተቃሪር ዓፍየት ዲብ ለሐብሮ፣ ዲብ በዐድ እብ ኮሮና ቫይረስ ናይ ለጸበጠው ብዝሒ ዲብ ሐድ 102,000 ክምሰል ትወቀለ ተሀደገ። ቃረት ኦሮባ ዲብ እብ ገሽለት ኮሮና ቫይረስ ደረር ለገአ እተን ድወል ቅያስ ሐማይም ወሐዳይስ ሞት ክምሰል ነቅሰ ዲብ ተቃሪር ሸርሕ ዲብ ለሀለ ኢን፣ ለድወል እፍጎራት ለዐለያ ስታት አክፈፎት መኔዕ ለልአትናይት ክምሰልቱ ሸርሐ ሀለየ። እት መቃብሉ ዲብ ህንድ ዲብ ሐልፈ 24 ሰዓት ሐድ 10,000 ሐዳይስ ሐማይም ክምሰል ሰጀለው፣ ብዝሒ ለሐማይም ዲብ ዝያድ 285,000 ክምሰል ትወቀላ፣ እብ አሳስ እሊ ለዐድ ምስለ ዲበ ሰልፋይት ደረጀት ለህለያ ስስ ድወል ክምሰል ትረተበት ተቃሪር ለአክዶ። ህንድ 10 ሳምን ቅርርት ለጸንሐ መኔዕ እግል ተአክፍፎ ትከድም ክምሰል ህሌትመ ልትአመር። እሊ ክእኒ ዲብ እንቱ ሕኩመት ኒውዚላንድ ገሽለት ኮሮና ቫይረስ ክምሰል ተመት እንዴ ዐለነት፣ ዲበ መጽእ ወክድ ቅሩብ ለበዝሐ ምነ ቅሩር ለዐለ መኔዕ እግል ተአክፍፍ በራምጅ ክምሰልባ ዲብ ዮም 8 ዩንዮ ዲበ ለአፍገረቱ ሸሬሕ ፈመት። ርኢስ ውዘራእ ጃሲንዳ አርደርን ዲበ ሀበቱ ሙእተመር ሰሐፊ፣ እምበል ዲብ ሕዱድ ሐረከት ምን ወአስክ ኒውዚላንድ ሐረከት ብዕድ እግል ተአክፍፎ ክምሰልተ አትአመረት። ዲብ አሜሪካ ፈናጣይ ቀባይል ወጅንስ ለሰበበ ቀትል መዋጥኒን ጸላይም እብ አንፋር ፖሊስ ጸዓዲ እግል ለአክትም ዲብ ወራታት ዐድል ለሀላ መካይድ ቀባይል እግል ልትባደል ለጠልብ አሲራ ሰላም ዲብ ሐልፈ ሰነብት ዲብ ብዙሕ ድዋራት ለዐድ ክምሰል አተላለ ሸርሐ። እሊ ናይ ለሐልፈ ሰነብት አሲራ ሰላም እምበል ደግሽ ወአንዓር እብ ገበይ ሰላም ገብእ ክምሰል ዐላመ ተሐብረ። ዐስሮታት አላፍ ለሻረከው ዲብ አሲራር ሰላም ዲብ ዐባይ መዳይን አውሮፓ፣ አውስትራልያ፣ ካናዳ ወኒውዚላንድ ክምሰል ገአ ተአምረ። እት አሜሪካ ለአሲራር ሰላም ምን መዳይን ዐባይ እንዴ ሐልፈ ዲብ ነኣይሽ ሰበት ገአ፣ ሐቅ መዋጥኒን ጸላይም እግል ልትሐፈዝ ወዐዳለት እጅትማዕየት እግል ትትመደድ ትትቀደም ለህሌት ሊከት ተእይድ ብዙሕ ትረክብ ክምሰል ህሌት መ ልትሀደግ። ለመቃወመት ለሸዐብ ወአንዓር ዲብ ዮም 25 ማዮ አንፋር ዲብ ኦሮ ጸሊም መዋጥን እበ ለነስአወ አርወሐቱ ለነስአት ምስዳር ሒለት ለለርኤ ለልትሐረክ ስወር እብ ሸበካት ሐብሬ ሐቆ ለትነሸረ ክምሰል ቃንጸ ልትአመር። እብሊ ሊከ ሸዐብ ለከልቀቱ መሻክል አምን ለፈርሀ ውላያት አሜሪካ፣ ዲብ ውሕደት አምን እብ ዓመት አንፋር ፖሊስ እብ ፍንቱይ መምርሕ ግቡይ ሽቅል እቱ ተቅይር እግል ሊዳ ክምሰልተን ሕቡራት ሀለ። እምበል ቅዋት አምን አሜሪካ ለቀንጸ መቃወመት ሸዐብ እግል ልክርዐ ወመሲረት እግል ልፈንጥሮ ለትናፍዐው ለለአነብዕ ጋዝ ወጥለቅ ፕላስቲክ እብ ጀህት ሐቴ ዲብ መሲረት ለነስአው ምስዳራት ሒለት ህዬ እብ ጀህት ብዕደት እብ ብዝሓም ጀሃት አትዐገቦ ሳድፍ ህለ። እብ አሳስ እሊ ሲያሲይን አሜሪካ ዲብ ድወል ብዕዳት ለገብእ አሲራር ሰላም እግል ልፈንጥሮ ቅዋት አምን እሊ ለትመስል ምስዳራት ዶል ነስኦ፣ ዲብ ቀደም ዔማታት አክባር እንዴ ፈግረው ነኩሩ ክምሰል ጸንሐው ዲብ ዐዶም ክምሰል ገአ ላኪን፣ ክምሰል አምሸሸው ምኑ ለእቡ ልትናፍዖ ክልኦት ምዕያር ለለርኤ ክምሰልቱ መሐልሊን ሓድረት ሓለት ሲያሰት ሸርሖ ዐለው። ሕኩመት አሜሪካ ዲብ ጀርመን ፍሩር ለሀላ ብዝሕ ዴሻ እግል ተንቀሶ በርናምጅ ክምሰል በ ሐበረት። ዔማታት አክባር ውቁል በዐል ሰልጠት ሕኩመት አሜሪካ እንዴ ዘክራ፣ ዲብ ዮም 7 ዩንዮ ዲበ ቀደመያሁ ከበር፣ ምና ዲብ ጀርመን ለሀላ ዴሽ አሜሪካ ለ9500 እግል ልፍገሮ ረኢስ ትራምፕ አማውር ሑሉፍ ክምሰል ሀላ ተአምረ። እብ አሳስ እለ አማውር እለ ለ34,500 ክምሰልቱ ልትሸረሕ ለሀላ ዴሽ አሜሪካ ዲብ ጀርመን ዲብ 25,500 እግል ልንቀስ ቱ። ምናተ ለፈገሮ አንፋር ዴሽ ዲብ ፖሊስ ወድወል ምፍጋር ጸሓይ አሜሪካ እግል ልገዕዞ ክምሰል ቀድሮ ዔማታት አክባር ወራታት አው መራክዝ አምን እንዴ ዘክራያ ሸርሐያ። መክተብ እዳረት ርኢስ ትራምፕ ላኪን አስክ እላ እብ ሰበት ለተቅሪር አው ለተቅሪር ለሀበቱ ሸርሕ አለቡ። ርኢስ ትራምፕ አንፋር ድወል ሕልፍ ኔቶ እግል ለሕልፍ ለወድያሁ ተምዊል እግል ለአዚዳ ልትላከ ክምሰል ጸንሐ ተቃሪር ዲብ ለሐብሮ፣ እለ ንስእት ለህሌት ምስዳር ጨቀጥ እግል ትክለቅ ለአመመት እግል ትግባእ ክምሰል ቀድርመ ለሐብሮ ህለው። ሓይሳም ወሓይሳት መተባዕለትና እግል ዮም ምሴ ዱሉይ ለዐለ አክባር ዴለ ታመ። ሰላም ትንትርኤ።